ସଖା, ବୋଇଲେ ମାଇଁ ଘରେ ଯଦି ଆମକୁ ଯେନ୍ତା ପଚରାଲେ, ଆମେ ବି ଗୁଟେ ପଚରାମା ଆଜି। ସପୁର ନାଗ ବୋଲସନ୍। ହଁ। ଆଜି ଜନା ପଡ଼ିଯିବା କେନ୍ତା ସପୁର ନାଗ ଯେ। ଜନା ପଡ଼ବା, ତୁମେ ତ୍ରିନାଥ, ମୁଇଁ ସପୁର ନାଗ। ହଁ, ହଁ। କୃଷ୍ଣ ଯେ ଜନା ପଡ଼ବା। କାଣା ପଚରଉଛ ପଚର। ନାଗ କି ଡେଣ୍ଡୁ ଯା ଜନା। ନାଗ ନାଗ ହେବା, ଡେଣ୍ଡୁ କେତେବେଲେ ବି ନାଇଁ ହୁଏ। ଭାନୁ ସୁତା ଗୋ ରାମା ବର, ଭାନୁ ସୁତା ଗୋ ରାମା ବର। ହେ ମୁଇଁ ତ ପ୍ରଶ୍ନ ପଚାରୁଛେଁ ଗୋ ଦିଅ ଉତ୍ତର, ଭାନୁ ସୁତା ଗୋ ରାମା ବର। ସଖା, ଏନ୍ତା କଥାଟେ ଆଜି ପଚରାମି ଦେଖୁଥ। ଆଗୋ ଏରକାର ବନରେ ଯାଇ ଦେହ ତ୍ୟାଗ କଲି ଗୋ ମାଇ, ମୁଇଁ ଦେହ ତ୍ୟାଗ କଲି ଗୋ ମାଇ। ଆଗୋ ଏରକାର ବନକୁ ଯାଇ ଦେହ ତ୍ୟାଗ କଲି ଗୋ ମାଇ, ମୁଇଁ ଦେହ ତ୍ୟାଗ କଲି ଗୋ ମାଇ। ସେ ସମୟର କଥା ଆଗୋ ଭାନୁ ସୁତା, ସେ ସମୟର କଥା ଆଗୋ ଭାନୁ ସୁତା, ଆଗୋ ଭାନୁ ସୁତା। ଆଗୋ କେହି ତ ନଥିଲେ ଗୋ ମୋର ସଙ୍ଗର, ଭାନୁ ସୁତା ଗୋ ରାମା ବର। କୃଷ୍ଣ ଭଗବାନ ଏରକା ବନକେ ଯାଇକରି ଦେହ ତ୍ୟାଗ କରିଥିଲେ, ମୃତ୍ୟୁବରଣ ହୋଇଥିଲା ତାଙ୍କର। ସେ ସମୟରେ ତାଙ୍କର ସାଙ୍ଗେ କିହେ ନାଇଁ ଥାଇ। ମୁଇଁ ମଲା ବେଲକେ ତ ମୋର୍ ସାଙ୍ଗେ କିହେ ନାଇଁ ଥାଇ। ଏରକା ବନରେ ଯେତେବେଲେ ମୁଇଁ ମଲି, ହେଲେ ମାଇଁ ଘରେ ଆଗୋ ତୁମେ କେଉଁ ବନରେ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ। ଆଗୋ ତୁମେ କେଉଁ ବନରେ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ। କହିବ ବୁଝାଇ ଆଗୋ ରାଧା ମାଇ, କହିବ ବୁଝାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। କାଣା କହେବେ? ଆଗୋ କିଏ ରହିଥିଲା ଗୋ ତୁମର ସଙ୍ଗର, ଭାନୁ ସୁତା ଗୋ ରାମା ବର। ମୁଇଁ ମଲା ବେଲେ ମୋର୍ ସାଙ୍ଗେ କିହେ ନାଇଁ ଥାଇ। ହେଲେ ତୁମେ କେନ୍ ବନକେ ଯାଇକରି ତୁମେ ମରିଥିଲ? ତୁମର ସାଙ୍ଗେ କିଏ ଥିଲା? ତୁମେ ମୃତ୍ୟୁ କରିଥିଲା ବେଲକେ, ତୁମର ମୃତ୍ୟୁ ହୋଇଥିଲା ବେଲକେ ତୁମର ସାଙ୍ଗେ କିଏ ଥିଲା? ହଁ, ଯଦି ଥିଲେ ତାଙ୍କର ନାଁ କହେବ। ଆର୍ କେନ୍ ବନକେ ଯାଇକରି ତୁମେ ମରିଥିଲ? ଆଗୋ ଠିକେ ଠିକେ କହେବ ମତେ, ଶୁଣିବେଟି ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେଟି ଜ୍ଞାନୀ ପଣ୍ଡିତେ। ଠିକେ ଠିକେ କହେବ ମତେ, ଶୁଣିବେଟି ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେଟି ଜ୍ଞାନୀ ପଣ୍ଡିତେ। କହିବ ବୁଝାଇ ଆଗୋ ରାଧା ମାଇ, କହିବ ବୁଝାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। ଆଗୋ ଗୋ ଅଏଁଠୁ ରସିଆ ଗୋ ଯୋଡ଼ଇ କର, ଭାନୁ ସୁତା ଗୋ ରାମା ବର। ସଖା, ତ ମାଇଁ ଘରକୁ କହ, ମାଉସୀ ଗୋ। ଶୁନୁଥ, କହେବ ତୁମର ଭାଉଜକେ। ହଁ। ବାବୁ ତ ମରିଗଲେ ଏରକା ବନରେ, ହଁ। ତାକର ସାଙ୍ଗେ କିହେ ନାଇଁ ଥାଇ। ତୁମେ କେନ୍ ବନରେ ମରଲ? ଆର୍ ତୁମର ସାଙ୍ଗେ କିଏ ଥିଲେ ଗୋ ଭାଉଜ ବୋଲିକରି କହେବ ଯେ। ଯେ ନାଲ ବହୁ। ଓ। ତମେ ଯେନ୍ ମରିଗଲ, ତମର ସାଙ୍ଗେ କିଏ ଥିଲା? ନନୀ। ହଁ। ବାବୁ ବୋଲଛନ୍, ମୁଇଁ ଯେନ୍ ମରିଗଲି ଏରକା ବନରେ, ହଁ। ମୋର୍ ସାଙ୍ଗେ ତ କେହେ ନାଇଁ ଥାଇ। ହଏ। ତୁମେ ଯେନ୍ ମରିଗଲ, ତୁମର ସାଙ୍ଗେ କିଏ ଥିଲା କି ନାଇଁ ଥାଇ ବୋଲିଛନ୍। ହଁ। ନନୀ, ହଁ। କାଣା ଭାବିଦେଲ ବୋଲ? କାଣା ଭାବିଦେଲ ଆର୍ ପଚରାଲା ବୋଲ? ନାଇଁ, ନାଇଁ, ତୁମେ କାଣା ଭାବିଦେଲ ଆମକୁ? ନନୀ ଲା। ହଁ। ଯେତେ କହେଲା ଶୁନେ ମନ ନାଇଁ ରହେ ତୋର ଧନ ଜୀବନ ଟାନ କରସୁ କେତେ। ଚେତା କହେଲା ଶୁନେ ମନ ନାଇଁ ରହେ ତୋର ଧନ ଜୀବନ ଟାନ କରସୁ କେତେ। ଆସବା କାଲ ଧରବା ବାଲ ପଡ଼ବୁ ଯମର ହାତେ। ହିସା କପଟ ଦାରି ଚୁରି ମନ ଭିତରେ ଅଛେ ପୁରି, ଠିକ୍ ରଖିଥା ସୋର। ଯେନ୍ତା ଇଛୁ ହେନ୍ତା ପଲାବୁ, ହେଜା ନାଇଁ ରହେ ତୋର। ବାଲ୍ମୀକି ମୁନି ସରଲା ଦାସ, ବ୍ୟାସଦେବ ମୁନି ପକାଲେ ଫାଁସ। ଚେରମୂଲକେ ଭରି ଶୁଣି ହେଇକରି ଭାଟି ବନାଲେ, ମଦ କଲେ ତିଆରି। ଯେନ୍ତା ମଦ ତିଆରି ହେଲା, ସଂସାର ଯାକର ମହକି ଗଲା, ପହଞ୍ଚି ପଡ଼ଲେ ଲୁକେ। କିଏ ପିଇଲା ବୁତଲେ ଶିଶରେ, କିଏ ପିଇଲା ଢୁକେ। ସନକ ଜନକ ଭୂଷଣ୍ଡ ପକ୍ଷୀ, ଉଦ୍ଧବ ଅକ୍ରୁର ନାରଦ ଦେଖି, ସେ ମଦକେ ଦେଇଥିଲେ ଚାଖି। ଥରେ ଦେଇଥିଲେ ଚାଖି ଯେ ନିଶା ଯୁଗ ଯୁଗ ନାଇଁ ଗଲା ଫାକି। ସେ ମଦକେ ପାସରି ଦେଲୁ, ଆରେ ମହୁଲି ମଦା ଘାଟି ହେଲୁ। ଠିକ୍ ରଖିଥା ସୋର, ଯେନ୍ତା ଇଛୁ ହେନ୍ତା ପଲାବୁ। ହେଜା ନାଇଁ ରହେ ତୋର କି ପିନ୍ଧଲା ବସନ ବି ନାଇଁ ରହେ ତୋର। ହଁ। ସେ ମଦ କେନ୍ଟା, ଯେନ୍ଟା ହଁ, ହଁ, ସେ ମଦଟା କେନ୍ଟା? ସେଟା ହଉଛେ ମଦ। ବାବୁ ମହୁଲି ଥି ଘାଟି ହେଇଛନ୍। କେନ୍କେ ଯାଇକରି ପାଉଚ୍ ଗୁଟେ ପିଇ ଦେଇଥିବେ, କିମ୍ବା ଗଞ୍ଜେଇ ଢୁକେ ପିଇ ଦେଇଥିବେ। ଆର୍ ଇନକେ ଆସିକରି ବୋଲଛନ୍ ଯେ, ମୁଇଁ ତ ଏରକା ବନେ ମଲି, ମୋର୍ ସାଙ୍ଗେ କିହେ ନାଇଁ ଥାଇ। ତୁମେ କେନ ମଲ ଯେ ତୁମର୍ ସାଙ୍ଗେ କିଏ ଥିଲା କି ନାଇଁ ଥାଇ ବୋଲଛନ୍। ଶୁନୁଥ ବାଲା। ନାଇଁ, ନାଇଁ, ଆମେ ମଦ ପିଉଛୁଁ। ହଁ। ଆମେ ଗଞ୍ଜେଇ ଖାଉଛୁଁ। ବାଧ୍ୟ ତୁମେ ମଦ ପିଇ କରି ଆଇଛ। ଆମେ ଆଫୁ ଖାଉଛୁଁ। ହଁ? ଆରେ ହେଥିର୍ ଲାଗି ତ କଥାତି ଅଛେ ବାବୁ। କାଣା ଅଛେ? ଶୁଣ ଶୁଣ ସଭାଜନେ, ଝିଣ୍ଟି ଖେଲର କଥା। କୁରୁ ପାଣ୍ଡବ ଖେଲ ଖେଲାନୁ ହେଲେ ହରା ଜିତା। ପହଲା ଦୁସା ଆଲା ବେଗେ ରେ ରେ କାର କରି ରାଗେ। ଗରବ କରି ମନେ। ଯୁଧିଷ୍ଠିରକେ ପକାଲା ବିଧା ଛିତ୍ରି ପଡଲା ଠାନେ। ନିଜର ଦଲକେ ଦୁସା ଗଲା। ଦୁର୍ଯ୍ୟୋଧନ ଦେଖିକରି ଉସତ ହେଲା। ଭୀମ ପଡଲା ଉଠି। ଗୁଟେ ଗଦାଥି କୁରୁ ଦଲକେ ସବକୁ ଦେଲା କୁଟି। କର୍ଣ୍ଣ ଦୁସା ଦୁର୍ଯ୍ୟୋଧନ। ସବେ ହେଲେ ଅଚେତନ। ଯେତେ ଥିଲେ ଅତକା। ଗୁଟେ ଗଦାଥି ଭୀମ ପିଲା ସବକୁ କଲା ଛେତକା। କାହାକେ ଛେତକା କରବ? ମାଇଁ ବୋଲିକରି, ମାମୁଁ ଘର ବୋଲିକରି ଆଇଛ। ମାଇଁ ବୋଲିକରି ସମ୍ମାନ ଦେବ। ମାଇଁ ଲୋକକେ ଛେତକା କରା ନାଇଁ ଯାସି। ତୁମେ ଦୁଦି ଲୋକ ହେଲେ ବି ସପ୍ରକେ ଟକ୍ ଟଲେଇ ନାଇଁ ପାର। କିଏ? ଇଟା ସପ୍ର ଏ। ଇଟା ବି ତ୍ରିନାଥ ଏ। କୃଷ୍ଣ ଜଣା ପଡ଼ିଯିବା। ଜଣା ପଡ଼ିଯିବା ଆଜି। କେନ୍ତା।